ཏེ་ནེ་ཉེ་ཞ་ཚང་མ་ཨི་ཀ་མི་ཌི་ཡ་པ་ཚང་མ་སྙིང་ཐག་པ་ནེ་ཐུགས་རྗེ་ཆེ་ཞུ་ཞུ་ཅེས་ཨིན། ཏེ་ནེ་ང་ཞ་དུས་སྐབས་སལ་ཅེས་ང་མ་ཡུལ་ཐག་རིང་ཀ་བོ་ང་ཏང་སི་ཡ་ཅན་བོར་ཌར་ཕྱོགས་ནེ་ཨ་ར་ནུག་ཟེར་ས་ནེ་ཨིན་ལེ། ཏེ་བོ་ཉེ་ཞ་ཚང་མའི་དུས་སྐབས་སལ་ཅེས་ལ་ཐེང་ཀྱུ་ཐུགས་རྗེ་ཆེ། ཨི་ཙམ་ང་ཞ་སྒམ་ཡུལ་ལུ་ན་ཨི་བོ་དུས་སྐབས་སལ་ཅེས་ལ་ཐུགས་རྗེ་ཆེ་ཞུ་ཅེས་ཨིན། ཏེ་ནེ་ང་ཞའི་དེ་རིང་དོན་ཚན་ལྔའི་ཕི་མོལ་ལ་ཉེ་རང་དོན་ཚན་ག་ཟུག་རི་ཕི་མཇལ་ཞུ་ན། ང་ཞ་དང་པོ་དོན་ཚན་དང་པོ་ང་ཏང་མཇལ་ཞུ་བ་ལེ་ཕི་ལེ་ང་ཏང་ཡུལ་ཚང་མ་ན་ནིང་ང་ཏང་ལས་འགྲུལ་ཟེར་པིན། ང་ཏེ་ན་ཀ་མི་ཊི་ཡང་པིན་ཨ་ར་ནུ་སྐྱོད་པ་དང་ཁོང་ཡོངས་ཏེ་ང་ཏང་ཁྲི་ཀ་དར་རུ་ཡོངས་ཏེ་ང་ཏང་མ་ཡུར་ཨིན་འགྲོ་ང་ཏང་རྫིང་ཨིན་འགྲོ་ང་ཏང་པུ་ར་ཏེ་ཚང་མ་པུ་ར་དག་ས་ཤིག་སྟེ་ཙ་པིག་སྐང་སེ་འདུག། ན་ནིང་ང་ཏང་ཌི་སི་ཊུར་ར་སྐྱོད་ཙ་ན་ང་ཞའི་ཁོང་ཚང་མ་ཞུ་བ་ཕུལ་པིན་ལེ། ཡུ་མགྱོགས་པ་ཅོ་ཟེར། ད་རུང་དག་སང་ལ་ཚིར་ན་མེད་པ་ཏེ་ནེ་ང་ཏང་ས་ཞིང་བ་སྐྱལ་པོ་ང་ཏང་ཞིང་པ་ཚང་མའི་ལ་ཚིར་པོ་ད་ལོ་མགྱོགས་པ་ལེབ་ཅ་ད་ལྟ་སེ་ང་ཞའི་མར་ཆེ་ཚོགས་པ་ཨི་ཚང་མ་སྒྲུབ་དགོས་ཟེར་ཞུ་བ་ཕུལ་པིན། ཏེ་ནེ་དག་ས་ང་ཏང་ཡུལ་ཨ་ར་ནུག་ཨིན་འགྲོ་ཡོག་མ་གོག་མ་ཨ་ཡི་ཀོ་བེད་ཚང་མའི་ན་མ་ཡུར་ཚང་མ་ཤིག་སྟེ་ལེ། དག་ས་ང་ཏང་རྫིང་ཚང་མ་ཙ་པིག་ཤིག་ལིང་རོཌ་ཚང་མ་མ་ན་ཤིག་སྟེ་སྐང་སྟེ་ཕེ་ཐེ་ར་ལ་ཕངས་སེ་ཏེ་ཕི་ང་ཞའི་ཁོང་ང་ཞུ་བ་ཕུལ་པིན། ཨི་བོ་མ་མགྱོགས་པ་སང་མགྱོགས་པ་མ་ཅོ་ན་ང་ཏང་ཐོ་རེ་ཞིང་བ་ཅ་ཟེར་དུས་ཟེར་ན་མ་སྐ་ལ་ཆ་ཆ་ཨིན་ཟུག་ཟེར་རེ་ང་ཞའི་དོན་ཚན་དང་པོ་ཏེ་བོ་ཞུ་བ་ཕུལ་པིན་ཇུ། ཏེ་ནེ་དོན་ཚན་གཉིས་པ་བོ་ཀོ་བེད་མགོན་པོ་རོཌ་རེ་ང་ཏང་རྒྱ་ལམ་མེ་ཏར་ཀོལ་ཀ་ལེན་ཏེ་ནེ་ང་ཏང་མ་ལོ་13་14་ཧན་ལ་ཀ་བོ་ན་བར་གྱུད་ཚེ་ང་ཏང་ལས་ཅོས་ང་གོ་བ་འདུག་ས་ན་ཏེ་བོའི་ཀ་ང་ཞའི་མ་ཞུ་བ་ཧྲན་ཏེ་ཕུལ་ལེན་འདུག་པིན། ཏེ་བོའི་ཀ་ང་ཏང་ཏར་ཀོལ་བཏང་ཟེར་ལོ་མ་ན་དེ་རིང་13་14་སོང་ལེ། མ་ན་ཏར་ཀོལ་ཚང་མ་ཆག་ཟེར་ཀ་ཟེར་མ་རྩོག་པོ་ཧ་ལད་སྐྱོ་མོ་སོང་ཡོད་པིན། ཏེ་བོ་མ་དེ་རིང་ཙོགས་པ་རི་པེར་ཅིག་མ་ན་མ་ཡོང་། སྐྱོད་པ་དང་ཏེ་བོ་ན་ནིང་ཧན་མ་ལོ་ཡོང་ན་ང་ཞའི་ཅོ་ཅ་ཨིན་ན་སམ་ཊི་པར་ཅིག་གང་ཏར་ཀོལ་ཅིག་ཁྱོངས་སེ་གྱེན་ལ་ཁྱེར་འདུག། ངས་སམ་ཉུང་སྟེར་ན་ཡར་མ་དགོན་པ་ཙོགས་པ་ང་ཏང་ཀི་ལེར་ཅོས་བཏང་ཅ་ཨིན་ན་སམ་ཏེ་བོ་མ་ཁྲེལ་བེས་པེ་ར་འདུག་ལེ། ཏེ་ཊི་པར་གང་མ་ཁྱོངས་སེ་ཉུང་སྟེར་རེ་ཏེ་སྤྱི་བོ་ཚང་མའི་ན་པུ་ར་ང་ཏང་ཧན་པ་བཏབ་ཁན་ཙོགས་ཏེ་ཆག་པོ་ཚང་མ་སྐང་སོང་། ཏེ་བོའི་ཀ་མ་སྐྱོ་མོ་ཚོར་མ་ཁྲེལ་བེས་པེ་ར་འདུག་ལེ། ཏེ་ཚང་མ་ད་ལོ་ང་ཡི་ང་ཁོང་ང་ཏང་ཟེར་སོ་གད་བི་ཇུ་ཝ་སྐུ་མདུན་ལ་ངས་ཞུ་བ་ཕུལ་པིན། ཨི་བོ་མ་མགྱོགས་པ་སང་མགྱོགས་པ་ང་ཏང་ཅོ་དགོས་ཡུ་ཊི་ན་མ་པེ་ནེ་མང་པོ་ཡོད་ཟེར་འདུག། ཏེ་བོ་མ་མགྱོགས་པ་སང་མགྱོགས་པ་ཅོ་ཟེར་ཏེ་ངས་ཁོང་ང་ཞུ་བ་ཕུལ་པིན། དོན་ཚན་ང་ཏང་གསུམ་པ་བོ་ང་ཏང་པ་ན་མི་ཀ་ང་ཞ་ཀ་བི་ཌི་ཨོ་མ་ན་མེད་པ་མ་སྐ་ལས་འདུག་ལེ། བི་ཌི་ཨོ་ཡོད་ནའང་ཨིན་ཅར་ཅིག་ཙོགས་ཤིག་བཏང་བོར་འདུག། ཏེ་ཀ་མ་ཏེ་ནེ་ང་ཏང་སྒམ་ཡུལ་ཡར་རྒྱས་སེ་ལ་ཚིར་ཅི་ཞིག་ཡོད་ནའང་ཏེ་ནེ་བི་ཌི་ཨོ་ཀ་ཡོད་པ་སང་ང་ཏང་ཏེ་ཀ་བི་ཌི་ཨོ་ཅིག་ཅིག་མ་ན་ཡོང་དགོས་ཤ་མ་ཁག་ཅན་ས་ཅན་འདུག། ཀ་བོ་ཁྱེར་ན་བི་ལོག་ཅིག་ཅོས་པ་ན་བི་ཌི་ཨོ་ན་ཨོ་ཕིས་པོ་ཅི་ཚང་མ་ང་ཏང་ཆ་ཚང་ཡོང་དགོས་ཁོང་ཚང་མ་ཆ་ཚང་ཡོང་དགོས་ཟེར་ང་ཞའི་ཞུ་བ་ཕུལ་པིན། ཏེ་བོའང་ཁོང་ཟེར་ང་ཏང་ག་ཀན་སར་ཚང་མ་ཉེ་པོ་སྤེ་ར་ཏང་ཞུ་རག། སྐྱོད་པ་སང་ཏེ་ནེ་ང་ཏང་ནེཊ་ཝརཀ་ཕི་ང་ཞའི་ཞུ་བ་ཕུལ་པིན་ལེ། ནེཊ་ཝརཀ་པོ་ཁྱེར་ཏེ་ནང་དང་པོ་ང་ཏང་བི་ཨེས་ཨེན་ཨེལ་གྱི་ང་ཏང་ཐབས་ཤག་ཅིག་ཡོད་པིན་ལེ། ཀ་བོ་ཐབས་ཤེས་ཀ་ཏེ་ནེ་ཨ་ར་ནུ་ཏེ་ནེ་ས་སོ་མེ་ཀ་ཏེ་ནེ་ཀ་བོ་ང་ཏང་རྫུས་མ་ཙོགས་ཅོས་ཏེ་ལེ་ང་ཏང་ཏེ་ལྕགས་བག་ཏེ་ཀྲོང་ཀྲོང་ཅོས་ཏེ་ཏེ་གོས་ཀ་ཅིག་ལྷང་ཟེ་ང་ཏང་ཡར་མ་ཙོགས་པ་ཀ་བར་ཅོས་པིན་མ་སྐྱོ་མོ་ཡོད་པིན། ཏེ་ཕི་ང་ཞའི་ཞུ་བ་ཕུལ་པིན། ཏེ་ནེ་ཏེ་ང་ཏེ་ན་ནེཊ་ཝརཀ་མི་ཚང་མས་ད་མ་སྐ་ལས་འདུག། ང་ཏང་ཚང་མ་ཀོ་བེད་ཙ་ན་ང་ཞའི་ཕྲུ་གུ་ཚང་མ་མ་ཡོན་ཏན་ནེ་ཕི་ཨི་ཙམ་དཀགས་པོ་སོང་ལེ། ང་ཏང་ཁེ་ན་འདུག་སྟེ་ཐག་རིང་ཐག་རིང་ཕ་ལན་ཌེ་སོང་ཟེ་ང་ཏང་ཇི་ཨོ་ཊ་ཝར་ཅིག་མེ་ནེ་མེད་ཅིང་པ་ན་མི་ཀ་ཏེ་ཀ་སོང་ཟེ་ཕྲུ་གུ་ནེ་ཡོན་ཏན་ནུན་ཅོས་པིན། ཏེ་ནེ་ད་ལན་ང་ཞའི་མི་མང་ཟེ་མ་ན་ཅང་ལས་ཅོ་ཅ་མེ་ནོག། ཨིན་ན་མ་བརྩོན་ཁན་ཀོ་སྐུལ་ཁན་མ་ན་མེ་ཡང་ཟེར་བ་ཅིག་ཉམ་པོ་ཀ་མི་ཊི་བཙུགས་ལེ། ང་ཞ་ཀ་མི་ཊི་བཙུགས་པ་ཚང་མས་བློ་མཐུན་སྐྱོད་ཟེ་ང་ཅེ་ཡར་མེན་ནེ་ཚུལ་ལ་ཅོས་ལེ། ཅེ་ཡར་མེན་ནེ་ཚུལ་ལ་ཅོས་ཟེ་ཉི་མ་ལ་ཤུགས་ཤན་ནེ་ཉམ་པོ་མི་མང་པ་ཏ་ཡོད་ལེ། ཤུགས་ཤན་ཉམ་པོ་ཅོས་ཟེ་ང་ཏང་ཇལ་ས་ཇུ་ལུས་ཙོགས་པ་ང་ཞའི་ཅོ་ཅ་ཟེ་ང་ཞའི་ཏེ་ཡ་རི་ཅོས་པིན། ཏེ་ན་ང་ཏང་འུ་སྐྱོང་ངུ་སྐྱོ་ར་ཛད་དེ་ང་ཏང་མ་ཇལ་ས་ཇུ་ལུས་ཅོ་མ་གོ། ང་ཞའི་མ་ནེ་མགྱོགས་པ་དང་མགྱོགས་པ་ལྷང་ཟེར་ལོ་ཁེལ་ས་ལ་ཛད། ཏེ་ནེ་སྟིང་མ་ན་ཅ་ཟེར་ན་ཨི་ཀ་མི་ཊི་ན་ང་ཙ་ཅིག་ཐོ་ཟེ་ཆ་ཆ་འདུག། ཨི་ན་པར་ཊི་ཙོགས་ཡོང་ཟེ་ཀ་མི་ཊི་བིལ་ཀུལ་ཅོ་མི་ཡན་ཤིག་དགོས་འདུག་ཟེར་པ། ཏེ་ནེ་ངའང་བསམ་ཨི་ཀ་མི་ཊི་ཤིག་སྟངས་ན་མགྱོགས་པ་ཐོ་བསམ་ང་ཞ་འདུག་པིན། ཏེ་སྟིང་ནང་མ་ན་མ་ཅོས་པ་དང་ཏེ་ནེ་ངས་ཀ་མི་ཊི་མིང་མ་བོར་བ་ཨེགས་ནམ་བར་དར་རེ་ཚུལ་ལ་ལེ། ང་གོ་བ་ཟུར་བའི་ཚུལ་ལ་མ་ཤུགས་ཤན་ང་ཅན་ཉེ་པོ་མི་མང་ཕན་ཐོགས་ཡོང་ཅ་འདུག་ཟེར་རེ་ངས་ལས་གུ་ཟུག་ཅོས་ཏེ། ཏེ་ནེ་ང་ཞ་དང་ང་ཏང་ཏག་ཤེ་ཀ་ནེཊ་ཝརཀ་ང་ཞའི་ཨེར་ཊེལ་པ་ཚང་མ་ཐུགས་རྗེ་ཆེ་ཞུ་ཅ་ཡིན། ཁོང་ཚང་མས་ལས་རྒྱལ་ལ་ཅོས་ཏེ་ཏག་ཤེ་ཀ་ལང་ལེ། ཏག་ཤེ་ཀ་པུ་ར་གར་སྟོང་ས་མཐོང་ཆ་འདུག་ཟེར་ང་ཞ་ཧ་ལང་ཁོང་ཡིན་མ་གོབ་སྐོར་ཧྲན་ཏེ་བཏང་ལེ། ཏེ་ནེ་ཏག་ཤེ་ཀ་ན་ང་ཞ་ད་ཨ་ར་ནུ་གོག་མ་ཡོག་མ་འུ་ནེ་ན་ཀ་བོ་རི་ལྡན་ལ་འདུག་ཀ་ནེ་ཁམས་པ་འུ་ན་དག་ས་ནེཊ་ཝརཀ་ཞབས་ཏོག་པོ་དག་ས་ཨེར་ཊེལ་པོ་མཐོང་མི་རུག་ལེ། ཏེ་བོའི་ཀ་མ་སྐྱོ་མོ་ན་ཉམ་པོ་ང་ཞ་དག་ས་ཁོང་ཚང་མ་ཞུ་བ་ཕུལ་པིན། ཨེར་ཊེལ་པ་ཚང་མ་ཞུ་བ་ཕུལ་པིན་ལེ། ཡུ་མགྱོགས་པ་དང་མགྱོགས་པ་ཅིག་སོལ་ཅོ་ཟེར་ཏེ་ཏེ་ནེ་ཏེ་ཚང་མ་ཁོང་སྤེ་ར་ཏང་ཞུ་རག། ཉམ་པོ་ང་ཏང་ཡར་མར་དགོན་པ་ལེ་ང་ཏང་མ་བྱིན་རླབས་ཅན་གནས་ཁྱད་པར་ཅན་ཡོད་ལེ། ཏེ་བོའི་ཀ་ང་ཏང་ནེཊ་ཝརཀ་ BSNL ཇིའོ་ཨེར་ཊེལ་ཅང་མེད་ག་ཟུག་ལེ། ཏེ་བོའི་ཀ་ཝ་ཤི་ནོག་ལེ། ཀ་བོ་ང་ཏང་སང་ཡར་རི་ནོག་ལེ། 4G ང་ཏང་ཞབས་ཏོག་པལ་ལ་ཏེ་ཚང་མ་ཆད་སེ་དུག་སེ་ནོག་ས་སོ་མ་ནོག་ལེ། ཏེ་ཚང་མ་ཆད་དེ་4G ཞབས་ཏོག་ཅིག་ཏ་འོང་བོ་རང་2G ཞབས་ཏོག་ཁོ་རང་མེད་པ་དེ་རིང་ལུས་ཏེ་ནོག། ཏེ་ཚང་མ་ང་ཏང་འཇིག་རྟེན་ནི་ཡུལ་ཚང་མ་ན་ཉེ་པོ་ཏེ་ནེ་ཐུག་དགོས་ཏེ་ཏེ་ནེ་ཏེ་ཚང་མ་ཐུག་ཅུག་དགོས་ཟེར་ཏེ་ངས་དེ་རིང་ཁོང་ང་ཞུ་བ་ཕུལ་པིན་ལེ། ཁོང་ངི་ག་ང་ཏང་ཀོན་སརན་ཚང་མ་ཞུ་བ་ཕུལ་ཡིན་ཞུ་བ་རག། ཏེ་ནེ་སྐྱོད་པ་དང་མཇུག་པོ་ཁྱེར་ཏེ་ན་ང་ཞེ་ཏེ་ནེ་ཀ་བོ་ང་ཏང་ཏེ་ནེ་ཏེ་ཞུ་བ་ཚང་མ་ང་ཞེ་ཁོང་རྒྱས་པ་ཅོས་ཏེ་ཏེ་ནེ་ང་ཞེ་ཕུལ་པིན་ཞུ། ཏེ་ནེ་མཇུག་པེ་ཀ་ང་ཞེ་ལེཊ་ཕི་ཡ་ཞུ་བ་ཕུལ་པིན་ལེ། ལེཊ་པོ་ཁྱེར་ཏེ་ན་ང་ཏང་ 14 15 ཧུ་ནེ་ན་ང་ཏང་ནང་པའི་མ་ཏེ་ནེ་ཞག་བཟང་དུས་བཟང་ཁྱད་པར་ཅན་འཇིག་རྟེན་གང་པོའི་ནང་ང་ཏང་རྩིས་ནེ་ཡོད་དེ་ནོག་དང་པོ། ཏེ་ནེ་སྐྱོད་པ་དང་ཊའིམ་ཧུ་ནེ་ཀ་ང་ཏང་དང་པོའི་ 14 15 13 14 15 ཧུ་ནེ་ན་མང་ཉུང་གན་ཊ་རེས་པ་གཉིས་པ་སྐྱེད་ཙ་ཏང་ཟུག་ལེ། ད་ལན་ང་ཞེ་ཞུས་པིན་ཏེ་ཧུ་ནེ་ཀ་ང་ཏང་ 24 གན་ཊ་ང་ཏང་ཏེ་ཞག་གཉིས་སུ་མོ་ 24 གན་ཊ་ང་ཏང་ལེཊ་པོ་མི་མང་ཐོབ་དགོས། ང་ཏང་ངེ་ཞེ་སལ་དགོས་ཟེར་ཏེ་ཞུ་བ་ཕུལ་ཏེ་ཡོད་ལེ། སྐྱོད་པ་དང་ཏེ་ནེ་ཏང་ལེཊ་པོ་ཁྱེར་ཏེ་ན་དང་ལོ་སར་རེ་ཚེས་པ་གཉིས་གསུམ་ཧུ་ནེ་ན་ཏང་དགོས་ཤ་མ་ཁག་ཅན་ཡོད་པིན་ལེ། ལོ་སར་པོ་ནིའུ་ཡར་པོ་ང་ཏང་ལ་དྭགས་གང་པོའི་ནང་ང་ཏང་ཞག་ཅིག་མ་ཁག་ཅན་ཅིག་ཡང་རྒྱས་པོ་ཡིན་ནོག། ཏེ་ཕི་ཡ་ང་ཞེ་སལ་དེར་པིན། ཏེ་ནེ་ང་ཏང་ཚེས་པ་ 2 ཡིན་ན་ཚེས་པ་ 1 ཡིན་ན་ང་ཡིད་དུ་མི་རག་ལེ། ཏེ་ཞག་གན་ཊ་ཁོང་གཉིས་ཐེ་བ་ཏང་ལོ་ལེ། ཏེ་མེ་ནེ་མ་ཏང་ལོ། ཏེ་བོ་ཀ་ཨབ་སུས་ཚོར་ལེ། ང་ཏང་ UT ལ་དྭགས་གྱུར་ཏེ་སྟིང་ན་ང་ཏང་ཏེ་ཚང་མ་ཡར་རྒྱས་ཡོང་དགོས་ཤེས་འདུག་ལེ། སྐྱོད་པ་དང་ང་ཏང་དང་ 26 ཇན་ཝ་རི་ཟ་ནང་ཉི་མ་གན་ཊ་གཉིས་གསུམ་ཅིག་མེ་ནེ་ལེཊ་པོ་ཏང་མ་ཐུབ། ཏེ་ནེ་ང་ཏང་ཞུ་བ་ཕུལ་ཁན་ཧུ་ནེ་ཀ་མི་སོང་ཟེར་འདུག། ཌི་པཱརཊ་མེནཊ་ནེ་ཀ་མི་སོང་ཡིན་ཅ་མེན་ང་ཞེ་ཞུ་བ་ཁབ་ཁུར་ཚང་མེ་ཀ་མི་ཧྲན་ཏེ་སོང་ཟེར་ཡིན་ཅ་འདུག། ཏེ་ནེ་ད་ལན་ངས་ཏེ་བོ་ཧན་ལ་སུས་ཏེ་ལེ་ཨི་ཚང་མ་ཚིར་ཀ་ཚང་མ་ཧན་ལ་ཅོ་དགོས། ཅི་ཚང་མ་ང་ཏང་ཚིར་ཀའི་ནང་ཡོང་དགོས། ལེཊ་ཚང་མ་དུས་སྐབས་སྐྱེད་ཙ་ཏང་དགོས་ཟེར་ངས་ཞུ་བ་ཕུལ་པིན། ཏེ་ནེ་ལྷག་པར་དུ་ངས་ཉེ་ཞ་དེ་རིང་ཐུགས་རྗེ་ཆེ་ཞུ་ཅེས། ཉེ་ཞ་མི་ཌི་ཡ་པ་ཚང་མ་ང་ཏང་ང་ཡ་སྒམ་ཡུལ་པ་ཚང་མ་དུས་སྐབས་སལ་ཅེས་ཕི་ཡ་ངས་ད་རུང་ཞུ་བ་ཕུལ་ལེ། མི་མང་ཙམ་ཞིག་སྐལ་ལ་བར་དུ་ང་ཞེ་ཡུལ་ལུན་མཐའ་འཁོབ་ཡིན་ཙ་ཅིག་ང་ཏང་ཐག་རིང་ཡིན། ཡར་རྒྱས་མ་ཆ་ཁན་ཅིག་ཀ་བོ་རྒྱ་བ་ལུས་ཏེ་དུག་ཁན་ནི་ཡུལ་ཅིག་ཡིན། ཏེ་ཕི་ཡ་ང་ཞ་དུས་སྐབས་སལ་ལེ། ཉེ་ཞ་ཚང་མས་དུས་སྐབས་སལ་ཅེས་པ་ཐེང་ཀིའུ་ཐུགས་རྗེ་ཆེ་ཞུ་ཅེས། ད་རུང་སང་ང་ཞེ་མ་ནེ་ཟེར་ཅེས་པོ་མ་མང་པོ་ལེ། ཡར་རྒྱས་མ་ནེ་མ་ཆ་མ་ནེ་རྒྱ་བ་ལུས་ཁན་ནི་ཡུལ་ཅིག་ཡིན་ལེ། ཏེ་ནེ་ངས་ཉེ་ཞ་ཚང་མས་དུས་སྐབས་སལ་ལེ་ན་ང་ཞ་སྟིང་ནེ་ཨི་ཙོགས་ང་ཞེ་ཞུ་བ་ཕུལ་ཅེས་ཡིན། ཏེ་ནེ་ཉེ་ཞ་ཚང་མས་དེ་རིང་དུས་སྐབས་སལ་ཅེས་པ་ཐེང་ཀིའུ་ཞུ་ཅེས་ཡིན་ལེ། ཡང་ཐེངས་མ་ཅིག།